ܫܠܡܐ ܠܘܟܘܢ، ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ، ܕܣܕܪܐ ܚܕܥܣܝܪܝܐ. ܒܬ ܗܘܚ ܥܡܘܟܘܢ ܐܕܝܘܡ ܝܘܡܐ ܒܕܪܫܐ ܝܢ ܡܢ ܕܪܫܐ ܪܒܝܥܝܐ، ܗܘ ܕܗܘܐ ܚܒܝܫܐ ܒܘܬ ܣܦܪܘܬܐ ܣܘܪܝܝܬܐ. ܣܦܪܘܬܐ ܣܘܪܝܝܬܐ ܗܠܒܬ ܗܡܙܘܡܐ ܝܠܗ ܒܘܬ ܪܒܐ ܡܢ ܣܦܪ̈ܐ ܐܢܝ ܕܫܒܝܩܐ ܝܢܐ ܐܠܢ ܐܕܝܘܡ ܝܘܡܐ ܓܙ̈ܐ ܛܝܡܢ̈ܐ، ܘܘܠܝܬܐ ܕܝܢ ܝܠܗ ܩܕ ܩܪܚ ܘܝܕܥܚ ܐܢܐ ܡܠܦܢ̈ܐ ܡܘܕܝ ܝܠܗ ܫܒܝܩܐ ܠܢ ܡܢ ܓܙ̈ܐ ܕܐܝܬܠܗ ܗܠܒܬ ܒܘܫ ܛܝܡܐ ܡܢ ܪܒܐ ܡܢܕܝܢ̈ܐ ܓܘ ܚܝܘܬܢ. ܘܠܐ ܠܐ ܐܚܟܝ ܩܪܚ ܒܗܣܐ، ܘܠܐ ܕܝܠܦܚ ܡܢ ܕܐܢܐ ܡܠܦܢ̈ܐ ܘܗܘܚ ܐܝܟ ܬܘܝܒܐ، ܐܦܢ ܗܘܚ ܚܕ ܡܢܕܝ ܙܥܘܪܐ ܫܩܠܚ ܡܢܝܗܝ، ܘܗܘܚ ܠܐ ܠܕܗܘ ܕܪܓܐ ܕܝܗܘܐ ܡܛܝܐ، ܐܝܢܐ ܡܛܚ ܚܕ ܕܪܓܐ ܩܕ ܐܕܝܘܡ ܗܘܚ ܝܕܥܢ̈ܐ ܒܘܬ ܣܦܪܘܬܢ ܘܠܫܢܢ ܩܕܝܫܐ. ܗܠܒܬ ܒܫܘܪܝܐ ܒܬ ܗܡܙܡܚ ܒܘܬ ܚܕ ܡܢ ܡܠܦܢ̈ܐ ܗܘ ܕܝܠܗ ܝܘܚܢܢ ܣܠܡܢ، ܐܝܡܢ ܝܠܗ ܗܘܝܐ، ܡܘܕܝ ܝܠܗ ܫܒܝܩܐ ܩܐܠܢ ܡܢ ܦܘܠܚܢ̈ܐ ܣܦܪ̈ܝܐ. ܒܐܡܪܐ ܗܠܒܬ ܝܘܚܢܢ ܣܠܡܢ ܚܕ ܡܢ ܒܚܝܪ̈ܐ ܕܠܫܢܐ ܣܘܪܝܝܐ، ܗܠܒܬ ܣܝܡܐ ܝܠܗ ܝܢ ܡܘܠܚܡܐ ܝܠܗ، ܐܝܬܠܗ ܣܝܡ̈ܐ ܪܒܐ ܡܢܝܗܝ ܝܠܗ ܣܝܡ ܠܗ ܟܬܒ̈ܐ ܕܝܘܠܦܢܝܐ ܒܠܫܢܐ ܣܘܪܝܝܐ ܘܠܫܘܝܐ ܦܪܝܫܐ ܕܝܠܘܦ̈ܐ، ܝܥܢܝ مستويات ܦܪܝܫܐ ܦܪܝܫܐ ܩܐ ܝܠܘܦ̈ܐ، ܘܦܝܫܠܗ ܛܒܝܥܐ ܓܘ ܩܡܫܠܝ ܗܠܒܬ ܙܠܝܢ. ܕܬܪܝ، ܐܝܬܠܗ ܟܘܢܫ ܡܘܫܚܬܐ، ܗܠܒܬ ܒܐܡܪܐ ܝܠܗ ܠܐ ܝܠܗ ܦܝܫܐ ܛܒܝܥܐ ܗܠ ܐܕܝܘܡ ܝܘܡܐ. ܕܬܠܬܐ، ܡܬܘܪܓܡܐ ܝܠܗ ܡܢ ܦܪܢܣܝܐ ܠܣܘܪܝܝܐ ܫܘܥܝܬܐ ܕܝܠܗ ܬܚܘܬ ܫܡܐ ܓܘܢܦܝܦ. ܐܪܒܥܐ، ܒܐܡܪܐ ܟܬܒ ܠܗ ܗܘܡܣܐ، ܝܥܢܝ ܚܕ ملحمة ܥܠ شجاعة، ܥܠ ܘܝܠܘܬܐ ܕܥܝܢܘܪܬ ܓܘ ܩܪܒܐ ܬܒܝܠܝܐ ܐܚܪܝܐ. ܡܢ ܫܘܡܗܐ ܕܡܚܘܪܐ ܝܘܚܢܢ ܣܠܡܢ، ܒܐܡܪܐ ܝܠܗ ܡܚܘܪܐ ܫܦܝܪܐ ܘܡܪܐ ܪܚܫܐ ܘܢܘܗܐ، ܡܘܫܚܬܐ ܙܩܝܪ̈ܐ ܒܠܫܢܐ ܪܨܝܢܐ، ܘܨܘܪ̈ܝܬܐ ܡܚܪܝܬܐ ܫܦܝܪ̈ܬܐ ܘܡܘܚܒ̈ܐ. ܘܕܚܡܫܐ، ܒܐܡܪܐ ܝܠܗ ܩܕ ܡܘܫܚܬܐ ܟܐ ܦܪܣܝ ܒܢܘܫܐ ܘܪܓܫܬܐ ܐܘܡܬܢܝܬܐ ܘܐܬܪܝܬܐ. ܗܠܒܬ ܚܕ ܡܢ ܛܘܦܣ̈ܐ ܕܐܢܐ ܡܫܘܚܝܬ̈ܐ، ܗܠܒܬ ܡܕܟܘܪܐ ܝܠܗ ܟܬܒܐ، ܝܠܗ ܡܫܘܚܬܐ ܕܢܩܘܫܐ، ܟܕ ܒܐܡܪܐ ܝܠܗ: ܗܘܐ ܠܗ ܦܢܝܐ ܘܗܐ ܚܨܘܕܐ ܒܚܩܠܐ ܦܠܚܝܢ، ܓܒܪ̈ܐ ܘܢܫ̈ܐ، ܒܢܬ̈ܐ ܘܫܒܪ̈ܐ ܐܝܟ ܚܕ ܚܨܕܝܢ. ܗܠܒܬ ܐܟܐ ܡܘܕܟܪܢ ܒܟܪܝܘܬܐ ܐܚܟܝ ܬܪܝ ܓܪ̈ܓܐ ܡܢ ܕܐܝܐ ܡܫܘܚܬܐ ܕܢܩܘܫܐ ܕܝܘܚܢܢ ܣܠܡܢ. ܗܕܝܐ ܒܬ ܡܫܢܚ ܠܚܕ ܡܢ ܡܠܦܢ̈ܐ ܐܚܪ̈ܢܐ ܗܘ ܕܝܠܗ ܬܚܘܬ ܫܡܐ ܐܦܪܗܛ ܚܟܝܡܐ ܝܢ أفراهات الحكيم. ܗܠܒܬ ܐܦܪܗܛ ܚܟܝܡܐ ܗܘ ܝܗܘܐ ܡܓܘܫܝܐ ܡܢ ܫܪܫܐ، ܒܬܪ ܗܕܟ مجوسي، ܝܥܢܝ ܥܒܪܗ ܠܡܫܝܚܝܘܬܐ ܘܡܓܘܒܐ ܠܗ ܚܝܘܬܐ ܕܕܝܪܝܘܬܐ، ܘܐܡܪܝ ܕܡܛܐ ܠܗ ܠܚܕ ܕܪܓܐ ܗܘ ܕܝܠܗ ܕܪܓܐ ܕܐܦܣܩܘܦܘܬܐ. ܒܐܡܪܐ ܠܐ، ܗܠܒܬ ܡܢ ܟܬܒ̈ܐ ܪܒܐ ܠܐ ܝܠܗ ܡܛܝܐ، ܪܒܐ ܡܢ ܝܠܘܦ̈ܐ، ܦܚܠܬܐ، ܡܢ ܡܠܦܢ̈ܐ ܕܥܕܬܐ، ܒܐܡܪܐ ܠܐ ܝܠܗ ܡܛܝܐ ܪܒܐ ܡܢܝܗܝ، ܐܝܢܐ ܒܐܡܪܐ ܡܛܐ ܠܗ ܡܢܕܝ ܕܡܨܐ ܠܗ ܐܒܗ̈ܬܢ ܟܬܝܒܐ ܝܠܗ، ܐܝܢܐ ܥܠܬܐ ܕܦܫܡܬܐ ܩܕ ܒܣܒܒ ܪܒܐ ܓܘܢܚ̈ܐ ܬܠܝܩܐ ܝܢܐ ܪܒܐ ܡܢ ܟܬܒ̈ܐ ܕܥܕܬܢ ܘܕܡܠܦܢ̈ܢ. ܐܝܢܐ ܐܝܟ ܛܘܦܣܐ ܕܡܘܕܟܪܢ ܗܕܝܐ ܒܘܬ ܐܦܪܗܛ ܚܟܝܡܐ، ܪܒܐ ܡܢ، ܗܠܒܬ ܡܢ ܣܝܡ̈ܐ ܕܝܗ ܬܠܝܩܐ ܝܢܐ، ܗܠܒܬ ܐܝܟ ܕܡܘܕܟܪܢ ܒܣܒܒ ܪܒܐ ܡܢ ܓܘܢܚ̈ܐ. ܒܐܡܪܐ ܠܐ ܝܕܥܚ ܥܠ ܚܝܘܬܗ ܫܒܘܩ ܡܘܕܝ ܡܢ ܚܝܐ ܠܗ ܒܙܒܢܐ ܕܫܒܘܪ ܬܪܝܢܐ. ܝܥܢܝ ܠܐ ܝܠܗ ܡܕܟܘܪܐ ܡܘܕܝ ܫܢܬܐ ܝܠܗ ܒܪܝܐ، ܡܘܕܝ ܝܠܗ ܥܒܝܕܐ، ܕܐܡܪܚ ܚܕ ܡܢܕܝ ܓܘܢܐܝܬ ܗܡܙܘܡܐ ܝܠܗ ܠܐܟܐ. ܠܐ ܝܠܗ ܗܡܙܘܡܐ ܝܠܗ ܛܠܝܘܬܐ ܕܝܗ ܕܐܟܝ ܗܘܐ، ܐܝܡܢ ܝܠܗ ܒܪܝܐ، ܕܐܟܝ ܝܠܗ ܝܠܝܦܐ، ܓܘ ܡܘܕܝ ܡܕܪ̈ܫܝܬܐ. ܐܝܢܐ ܡܕܟܘܪܐ ܝܠܗ ܐܝܟ ܐܕܝܘܡ ܕܡܛܐ ܠܗ ܐܠܢ ܡܢ ܡܒܘܥܐ، ܒܐܡܪܐ ܝܠܗ ܩܕ ܚܝܐ ܝܠܗ ܒܙܒܢܐ ܕܡܠܟܐ ܫܒܘܪ ܬܪܝܢܐ، ܐܝܟ ܕܡܘܕܟܪܢ ܩܕ ܝܗܘܐ ܚܕ ܡܢ ܡܠܟ̈ܐ ܕܐܡܦܪܛܘܪܘܬܐ ܦܪܣܝܬܐ، ܝܗܘܐ ܚܕ ܡܢ ܡܠܟ̈ܐ ܟܦܘܪ̈ܐ، ܗܘ ܕܩܛܝܠܐ ܝܠܗ ܒܐܠܦܝ̈ܐ ܕܡܫܝܚܝ̈ܐ، ܚܕ ܡܢܗ ܝܗܘܐ ܦܛܪܝܪܟܐ ܩܕܝܫܐ ܡܪܝ ܫܡܥܘܢ ܒܪ ܨܒܥܝ. ܗܠܒܬ ܩܘܒܠ ܠܗ ܡܫܝܚܝ̈ܐ ܟܒܝܪܐ ܡܢ ܪܕܘܦܝܐ ܕܐܗܐ ܡܠܟܐ. ܙܐ ܐܟܐ ܡܕܟܘܪܐ ܝܠܗ ܩܕ ܡܩܘܒܠ ܠܗܘܢ ܪܒܐ ܪܒܐ ܡܢ ܙܠܘܡܝܐ ܡܫܝܚܝ̈ܐ ܒܙܒܢܐ ܕܐܗܐ ܡܠܟܐ. ܣܡ ܠܗ ܐܗܐ ܚܟܝܡܐ ܝܢ ܐܦܪܗܛ ܚܟܝܡܐ ܡܢܝܢܐ ܪܒܐ ܡܢ ܟܬܒ̈ܐ ܓܘ ܝܘܠܦܢ̈ܐ ܬܘܕܝܬܢܝ̈ܐ ܘܕܝܪܝܘܬܐ. ܘܡܢܝܗܝ ܒܐܡܪܐ 23 ܬܚܘܝܬ̈ܐ، ܐܕܫ̈ܐ ܦܪ̈ܝܫܐ ܦܪ̈ܝܫܐ، ܝܠܗ ܒܘܬ ܗܝܡܢܘܬܐ، ܒܘܬ ܚܘܒܐ، ܒܘܬ ܫܠܘܡܐ، ܒܘܬ ܨܠܘܬܐ، ܘܣܗܡܐ ܦܪ̈ܝܫܐ. ܘܒܐܡܪܐ ܘܚܬܡ ܠܗ ܬܚܘܝܬ̈ܐ ܐܢܐ ܒܬܚܘܝܬܐ ܕܩܪܝܐ ܠܗ ܛܘܛܝܬܐ، ܝܥܢܝ العنقود، ܝܥܢܝ ܐܢܐ ܥܢܒ̈ܐ ܚܕ ܡܢܗ ܐܡܪܝ ܠܗ عنقود، ܒܐܡܪܐ ܐܝܐ ܕܥܢܒ̈ܐ، ܘܒܐܡܪܐ ܡܕܟܘܪܐ ܝܠܗ ܩܕ ܡܝܬܐ ܝܠܗ ܝܥܩܘܒ ܐܦܪܗܛ ܒܫܢܬܐ ܕ346 ܠܡܘܠܕܐ. ܗܠܒܬ ܡܘܕܟܪܝ ܐܝܐ ܬܚܘܝܬܐ ܕܛܘܛܝܬܐ ܡܕܟܘܪܐ ܝܠܗ ܓܘ ܟܬܒܐ، ܡܨܬ ܐܬܝ ܓܘ ܦܬܐ ܕ9، ܝܠܘܦܐ ܝܢ ܝܠܘܦܬܐ ܒܩܪܝܬܘܢ ܠܗ. ܐܘ ܡܢܕܝ ܝܗܘܐ ܒܘܫ ܚܕ ܡܢܕܝ ܓܕܝܡܐ ܒܘܬ ܕܐܗܐ ܡܠܦܢܐ. ܗܕܝܐ ܒܬ ܐܬܚ ܠܡܠܦܢܐ ܒܠܝ، ܘܗܡܙܡܚ ܒܘܬ ܦܘܠܚܢ̈ܐ ܕܥܒܝܕ ܠܗ ܐܘܐ ܡܠܦܢܐ ܓܢܒܪܐ، ܘܡܘܕܝ ܣܝܡܐ ܡܘܬܒܐ ܝܠܗ. ܒܠܝ ܛܠܩ ܠܗ ܒܐܡܪܐ ܪܒܐ ܡܢ ܥܬܝܩ̈ܐ ܕܐܗܐ ܡܠܦܢܐ، ܘܚܘܫܒܢܐ ܝܠܗ ܡܟܬܒܢ̈ܐ، ܟܬܒ̈ܐ ܝܥܢܝ، ܡܢ ܟܬܘܒܐ ܕܕܪܐ ܪܒܝܥܝܐ ܕܡܘܠܕܐ، ܝܥܢܝ ܚܝܐ ܝܠܗ ܒܕܪܐ ܪܒܝܥܝܐ ܕܡܘܠܕܐ، ܝܥܢܝ 301، ܘܚܝܐ ܝܠܗ ܒܡܨܥܐ ܕܕܪܐ ܚܡܝܫܝܐ، ܗܠ ܕܗܘ ܕܪܐ ܕܐܡܪܚ القرن الخامس الميلادي ܚܝܐ ܝܠܗ ܒܠܝ. ܥܒܪܗ ܓܘ ܫܒܝܠܐ ܕܟܗܢܘܬܐ، ܗܘܝܐ ܝܠܗ ܡܢ ܐܝܕܝ ܟܗܢܐ، ܘܥܒܕ ܠܗ ܬܫܡܫܬܐ ܒܡܗܘܡܢܘܬܐ ܓܘ ܚܠܒ ܣܘܪܝܐ. ܒܬܪ ܗܕܟ ܗܘܝܐ ܝܠܗ ܐܦܣܩܘܦܐ ܓܘ ܡܕܝܢܬܐ ܕܒܠܫ، ܝܢ ܒܠܣ، ܢܦܝܠܬܐ ܝܠܗ ܒܐܡܪܐ ܐܝܟܐ؟ ܠܡܕܢܚܐ ܕܚܠܒ. ܘܡܕܟܘܪܐ ܡܢ ܦܘܠܚܢ̈ܐ ܣܦܪ̈ܝܐ ܚܡܫܐ ܡܕܪ̈ܫܐ ܥܠ ܩܒܪܬܐ ܕܐܩܩ ܐܦܣܩܘܦܐ ܕܚܠܒ ܟܬܝܒܐ ܝܠܗ، ܡܡܪ̈ܐ ܥܠ ܩܘܕܫܐ ܝܢ ܓܘ ܩܘܕܫܐ ܕܥܕܬܐ ܓܘ ܩܢܫܪܝܢ، ܗܐ ܕܐܝܬ ܗܘܐ ܬܡܐ ܡܕܪܫܬܐ. ܡܢܝܢܐ ܡܢ ܡܕܪ̈ܫܐ ܘܟܪܘܙܘܝܬ̈ܐ ܡܟܪ̈ܝܐ ܝܪ̈ܝܟܐ، ܘܦܝܫܠܗ ܡܫܘܡܗܐ ܒܠܝ. ܗܠܒܬ ܡܘܕܝ ܝܠܗ ܦܝܫܠܗ ܡܫܘܡܗܐ؟ ܝܗܒܐ ܝܠܗ ܚܕ ܫܘܡܗܐ ܩܐ ܕܐܗܐ ܡܠܦܢܐ، ܟܕ ܝܗܘܐ ܟܬܘܒܐ ܡܗܝܪܐ، ܡܚܘܪܐ ܪܩܝܩܐ، ܡܛܟܣܢܐ ܡܫܟܚܢܐ ܠܩܪܝܬܐ ܡܟܪܝܬܐ ܚܡܝܫܝܬܐ، ܘܦܝܫܠܗ ܩܪܝܬܐ ܒܫܡܗ ܩܪܝܬܐ ܕܒܠܝ. ܗܠܒܬ ܡܠܦܢܐ ܒܠܝ ܟܬܝܒܐ ܝܠܗ ܥܠ ܟܝܠܐ ܚܡܝܫܝܐ ܓܘ ܡܚܪܐ ܕܝܗ، ܘܡܢ ܗܕܟ ܡܢ ܡܢܝܢܐ ܪܒܐ ܕܟܬܒ ܠܗ ܡܠܦܢܐ ܒܠܝ ܒܘܬ، ܝܢ ܒܘܬ ܪܒܐ ܡܢ ܡܠܘܐ̈ܐ ܐܝܟ ܕܡܘܕܟܪܢ، ܐܝܢܐ ܟܬܝܒܐ ܝܠܗ ܪܒܐ ܙܘܕܐ ܡܢ ܡܚܪܐ ܠܟܝܠܐ ܚܡܝܫܝܐ، ܡܢ ܗܕܟ ܦܝܫܠܗ ܡܘܬܒܐ ܐܗܐ ܟܝܠܐ ܒܫܡܐ ܕܒܠܝ، ܦܗܠ ܕܝܗ ܐܡܪܝ ܠܗ ܐܘܐ ܝܠܗ ܟܝܠܐ ܕܒܠܝ. ܚܕܟܡܐ ܟܝܠܐ ܕܐܡܪܚ ܐܘܐ ܟܝܠܐ ܕܐܦܪܝܡ، ܐܘܐ ܟܝܠܐ ܕܢܪܣܝ، ܘܦܪ̈ܝܫܐ ܦܪ̈ܝܫܐ ܡܢ ܡܠܦܢ̈ܐ. ܒܐܡܪܐ ܡܫܘܢܐ ܠܗ ܩܪܝܬܐ ܡܟܪܝܬܐ ܒܬܪ ܡܘܬܗ ܘܦܝܫܠܗ ܫܡܗ ܡܩܘܝܢܐ، ܘܐܟܐ ܒܬܟܪܚ ܚܕ ܦܣܘܩܐ ܥܠ ܟܝܠܐ ܚܡܝܫܝܐ ܥܠ ܝܘܚܢܢ ܡܥܡܕܢܐ. ܠܐܟܐ ܗܠܒܬ ܟܬܝܒܐ ܝܠܗ ܒܘܬ ܝܘܚܢܢ ܡܥܡܕܢܐ ܡܠܦܢܐ ܒܠܝ، ܘܐܗܐ ܟܝܠܐ ܚܡܝܫܝܐ ܗܠܒܬ ܟܬܒܐ ܝܠܗ، ܘܒܐܡܪܐ ܝܠܗ ܐܗܐ ܩܐ ܛܘܦܣܐ: ܛܘܒܝܟ ܝܘܚܢܢ، ܛܘܒܝܟ ܝܘܚܢܢ، ܚܡܫܐ. ܐܝܐ ܡܥܢܝܐ ܕܝܗ ܟܝܠܐ ܚܡܝܫܝܐ. ܛܘܒܝܟ ܝܘܚܢܢ ܓܘܝܐ ܘܩܕܝܫܐ. ܚܙܝܐ ܝܬܘܢ ܟܠ ܓܪܓܐ ܕܝ ܡܘܠܚܡ ܠܗ ܠܟܝܠܐ ܚܡܝܫܝܐ ܡܘܠܚܡ ܠܗ. ܘܕܗܘ ܝܠܕܐ ܢܫ̈ܐ ܐܚܘܬܟ ܠܩܕܡ. ܕܡܪܟ ܣܗܕ ܥܠܝܟ ܣܗܕܘܬܐ ܛܒܬܐ، ܕܥܡܕܬܝܗܝ ܒܝܘܪܕܢܢ ܠܡܪܐ ܕܒܪܝܬܐ. ܗܠܒܬ ܠܐܟܐ ܡܛܝܚ ܚܘܬܡܐ ܕܡܠܘܐܐ ܒܘܬ ܒܠܝ ܡܠܦܢܐ، ܡܫܢܚ ܥܠ ܡܠܦܢܐ ܐܚܪܢܐ ܗܘ ܕܝܠܗ ܚܘܢܝܢ ܒܪ ܐܝܣܚܩ، حنين بن إسحاق ܒܥܪܒܝ ܐܡܪܚ ܠܗ. ܗܠܒܬ ܚܘܢܝܢ ܒܪ ܐܝܣܚܩ ܝܠܗ أبو زيد إسحاق عبادي ܕܚܝܪܬܐ، ܝܥܢܝ من منطقة الحيرة، ܩܘܪܒܐ ܕܒܓܕܕ، ܝܥܢܝ كربلاء ونجف ܐܕܝܘܡ ܕܐܡܪܚ. ܦܝܫܠܗ ܗܘܝܐ ܒܫܢܬܐ ܕ808 ܠܡܘܠܕܐ، ܝܥܢܝ ܕܪܐ ܕܬܫܥܐ. ܕܪܫ ܠܗ ܓܘ ܒܓܕܕ، ܓܘ ܐܬܪܐ ܕܪ̈ܗܘܡܝܐ ܘܐܣܟܢܕܪܝܐ. ܡܗܝܪܗ ܒܠܫܢܐ ܣܘܪܝܝܐ ܘܥܪܒܝܐ ܘܝܘܢܝܐ. ܦܝܫܠܗ ܪܫܝܡܐ ܪܫܢܐ ܕܐܣܘܬ̈ܐ، رئيس الأطباء، ܒܙܒܢܐ ܕܕܐܢܝ ܬܚܠܘܦܐ ܡܬܘܟܠ ܥܒܣܝܐ. ܝܥܢܝ في زمن متوكل عباسي، ܘܝܠܗ ܡܢ ܪܒܐ ܕܡܬܪܓܡܢ̈ܐ ܡܢ ܝܘܢܝܐ ܠܣܘܪܝܝܐ ܘܥܪܒܝܐ. ܬܒ ܠܗ ܐܚܘܢܢ ܡܘܕܝ؟ ܡܢܝܢܐ ܪܒܐ، ܡܢ ܡܘ؟ ܡܢ ܣܝܡ̈ܐ، ܐܢܝ ܕܝܗܘܘ ܥܠ ܐܣܝܘܬܐ ܘܦܝܠܣܘܦܘܬܐ ܘܡܢܝܘܬܐ ܘܡܘܙܠܬܐ، ܝܥܢܝ علم الفلك، ܘܫܪܟܐ ܕܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕܟܡܐ ܡܢܝܗܝ ܟܬܝܒ ܠܗ ܒܠܫܢܐ ܥܪܒܝܐ، ܚܕܟܡܐ ܐܚܪ̈ܢܐ ܒܠܫܢܐ ܣܘܪܝܝܐ. ܗܠܒܬ ܝܗܘܐ ܡܬܪܓܡܢܐ ܠܐ ܡܢܫܝܚ ܒܙܒܢܐ ܕܥܒܣܝ̈ܐ، ܝܥܢܝ في الخلافة العباسية. ܗܠܒܬ ܛܠܒ ܗܘܐ ܠܗ ܒܗܘ ܙܒܢܐ، ܗܘ خليفة ܒܕܗܘ ܙܒܢܐ، ܩܕ ܡܬܪܓܡܝ ܪܒܐ ܡܢ ܟܬܒ̈ܐ ܕܠܫܢܐ ܣܘܪܝܝܐ ܠܠܫܢܐ ܥܪܒܝܐ. ܘܗܠܒܬ ܒܗܘ ܙܒܢܐ ܚܝܐ ܗܘܘ ܡܫܝܚܝ̈ܐ ܒܪܗܬܘܬܐ، ܠܐ ܐܝܟ ܕܚܝܐ ܗܘܘ ܩܡ ܥܕܢܐ ܡܠܦܢ̈ܐ ܒܙܠܘܡܝܐ ܕܚܘܟܡܐ ܐܚܪ̈ܢܐ، ܐܝܟ ܛܘܦܣܐ ܕܚܘܟܡܐ ܕܦܪ̈ܣܝܐ. ܘܐܦ ܒܐܡܪܐ ܝܠܗ ܡܫܘܢܐ ܠܗ ܡܢܝܢܐ ܡܢ ܐܕܫܢܝܬ̈ܐ ܝܘܢܝ̈ܐ ܠܥܪܒܝܐ ܘܣܘܪܝܝܐ، ܝܥܢܝ ܠܐ ܐܚܟܝ ܥܒܝܕܐ ܝܠܗ ܡܢ ܠܫܢܐ ܣܘܪܝܝܐ ܠܥܪܒܝܐ، ܐܠܐ ܡܢ ܝܘܢܝܐ ܡܬܘܪܓܡܐ ܝܠܗ ܠܥܪܒܝܐ ܘܡܬܘܪܓܡܐ ܝܠܗ ܐܦ ܠܠܫܢܐ ܣܘܪܝܝܐ. ܡܝܬ ܠܗ، ܝܥܢܝ ܡܝܬ ܠܗ ܡܠܦܢܐ ܐܚܘܢܢ ܒܪ ܐܝܣܚܩ ܒܫܢܬܐ ܕ800، ܝܥܢܝ ܒܡܝܬܐ ܝܠܗ ܫܢܬܐ ܕ873 ܠܡܘܠܕܐ، ܘܟܬܒܐ ܝܠܗ ܚܕ ܡܢܕܝ ܒܘܬ ܥܠ ܙܢܝܐ ܕܚܛ̈ܐ، ܒܐܡܪܐ ܝܠܗ ܡܫܚܠܦܢܐ ܕܐܢܝ ܚܛ̈ܐ ܡܢ ܚܕܕܐ ܠܦܘܬ ܓܢܣܗܝܢ، ܘܠܦܘܬ ܕܘܟܝܬ̈ܐ ܕܘܗܝܢ ܝܥܝܢ، ܘܠܦܘܬ ܡܘܙܓܐ ܕܫܬܐ، ܘܠܦܘܬ ܙܒܢܐ ܕܟܘܬܪܗܝܢ. ܗܠܒܬ ܗܘ ܚܕ ܡܢܕܝ ܟܪܝܐ ܩܪܐ ܠܝ ܒܘܬ ܙܢܝܐ ܕܚܛ̈ܐ، ܒܘܬ ܕܐܗܐ ܡܠܦܢܐ ܚܘܢܝܢ ܒܢ ܐܝܣܚܩ، ܐܝܟ ܕܐܡܝܪܢ ܐܚܘܢܢ ܒܪ ܐܝܣܚܩ. ܗܕܝܐ ܒܬ ܡܫܢܚ ܠܚܕ ܡܠܦܢܐ ܐܚܪܢܐ ܗܘ ܕܝܠܗ ܪܒܐ ܡܫܡܗܐ ܓܘ ܥܕܬܐ، ܪܒܐ ܡܫܡܗܐ ܓܘ ܐܘܡܬܐ، ܗܘ ܕܝܠܗ ܒܪ ܥܘܪܝܐ. ܗܠܒܬ ܒܪ ܥܘܪܝܐ ܚܝܐ ܝܠܗ ܒܙܒܢܐ ܕܪܒܐ ܡܢ ܡܠܦܢ̈ܐ، ܘܗܠܒܬ ܝܠܗ ܓܘ ܚܕ ܥܕܢܐ ܒܪܝܐ ܝܢ ܚܝܐ ܕܥܕܬܐ ܘܐܘܡܬܐ ܡܛܝܬܐ ܗܘܐ ܚܕ ܫܘܝܐ ܪܒܐ ܓܘܪܐ ܒܝܘܠܦܢܐ. ܘܒܬܪ ܗܕܟ ܒܬܪ ܕܐܢܐ ܡܠܦܢ̈ܐ ܒܚܙܚ ܓܘ ܬܫܥܝܬܐ ܐܝܟ ܕܡܚܙܘܝܐ ܝܠܗ ܓܘ ܪܒܐ ܡܢ ܡܒܘܥܐ ܕܟܬܒܐ، ܨܠܝܐ ܝܠܗ ܗܘ ܫܘܝܐ ܕܝܘܠܦܢܐ. ܗܠܒܬ ܐܝܬ ܥܠܬܐ ܝܗܘܐ ܒܘܫ ܓܘܪܬܐ، ܝܗܘܐ ܣܦܚܬܐ ܕܬܬܪܝܐ ܡܓܘܠܝܐ ܠܐܬܪܐ ܕܥܝܪܩ ܘܐܬܪ̈ܘܬܐ ܗܠܒܬ ܦܪ̈ܝܫܐ ܦܪ̈ܝܫܐ، ܘܦܪܝܫܐܝܬ ܒܚܙܚ ܓܘ ܐܪܒܝܠ ܥܒܕܐ ܝܠܗ ܚܕ ܡܢܕܝ ܪܒܐ ܓܘܪܐ ܒܡܫܝܚܝ̈ܐ، ܒܩܛܠܐ ܝܠܗ ܒܡܫܝܚܝ̈ܐ ܝܠܗ، ܥܒܕܐ ܝܠܗ ܡܢܕܝܢ̈ܐ ܪܒܐ ܠܐ ܒܣܝܡ̈ܐ ܒܡܫܝܚܝ̈ܐ، ܘܒܪܒܘܙܐ ܝܠܗ ܡܫܝܚܝ̈ܐ ܥܝܪܩܝ̈ܐ ܝܢܐ ܡܢ ܐܪܒܝܠ ܘܫܒܩܐ ܝܢܐ ܠܐܬܪ̈ܘܬܐ، ܝܥܢܝ ܡܕܝܢܬ̈ܐ، ܪܚܫܐ ܝܢܐ ܚܕܟܡܐ ܡܕܝܢܬ̈ܐ ܐܚܪ̈ܢܐ. ܗܕܝܐ ܒܬ ܗܡܙܡܚ ܒܘܬ ܒܪ ܥܘܪܝܐ ܘܡܢܝ ܝܗܘܐ ܒܪ ܥܘܪܝܐ ܘܡܘܕܝ ܫܒܝܩܐ ܩܐܠܢ ܐܕܝܘܡ ܝܘܡܐ ܒܪ ܥܘܪܝܐ. ܝܠܗ ܗܘ ܕܗܘܝܐ ܓܪܝܓܘܪܝܘܣ ܡܦܪܝܢܐ ܡܫܡܗܐ ܡܕܠܠ ܒܪ ܥܘܪܝܐ، ܒܗܝ ܕܐܗܪܘܢ ܐܒܘܗܝ ܝܗܘܕܝܐ ܝܗܘܐ ܘܬܠܡܕ ܠܗܝܡܢܘܬܐ ܡܫܝܚܝܬܐ. ܗܠܒܬ ܒܪ ܥܘܪܝܐ ܝܗܘܐ، ܐܝܟ ܕܒܚܙܝܐ ܝܘܚ، ܒܩܪܝܐ ܝܘܚ، ܝܗܘܐ ܥܘܪܝܐ، ܝܗܘܐ ܝܗܘܕܝܐ، ܒܬܪ ܗܕܟ ܡܩܒܠ ܗܘܐ ܗܝܡܢܘܬܐ ܡܫܝܚܝܬܐ ܘܫܒܩ ܠܗ ܐܗܐ ܝܗܘܕܝܘܬܐ ܕܝܗ، ܐܗܐ ܬܘܕܝܬܐ، ܘܥܒܪܐ ܝܠܗ ܓܘ ܡܫܝܚܝܘܬܐ. ܐܬܐ ܠܗ ܒܫܢܬܐ ܕ1226 ܠܡܘܠܕܐ، ܡܝܠܝܛܝܢܝ ܩܪܝܬܐ ܕܐܪܡܝܢܝܐ، ܝܥܢܝ ܓܘ ܐܪܡܝܢܝܐ، ܘܫܩܠ ܠܗ ܡܢ ܢܘܥܐ ܕܝܘܠܦܢܐ ܡܫܚܠܦܐ ܘܟܬܒ ܠܗ ܥܣܪܝ ܟܬܒ̈ܐ ܒܣܦܪܝܘܬܐ، ܬܐܘܠܘܓܝܐ، ܕܘܒܪ̈ܐ، ܟܬܒܐ ܩܕܝܫܐ، ܐܣܝܘܬܐ، ܦܝܠܣܘܦܘܬܐ، ܡܘܙܠܬܐ ܘܠܫܢܐ ܘܫܪܟܐ ܕܡܠܘܐ̈ܐ ܐܚܪ̈ܢܐ. ܘܒܫܢܬܐ ܕ1246 ܡܪܐ ܦܝܫܠܗ ܡܘܣܩܐ ܠܕܪܓܐ ܕܐܦܣܩܘܦܘܬܐ. ܘܒܬܡܐ ܟܕ ܡܪܐ ܡܫܘܢܐ ܠܗ ܒܫܢܬܐ ܕ1286 ܠܡܘܠܕܐ، ܡܢܝܘܚܐ ܝܠܗ، ܡܫܢܘܝܐ ܝܠܗ ܡܢ ܕܐܢܐ ܚܝ̈ܐ ܙܒܢܢܝ̈ܐ ܠܚܝ̈ܐ ܐܒܕܝܢܝ̈ܐ ܒܪ ܥܘܪܝܐ، ܒܡܪܓܐ ܡܕܝܢܬܐ ܕܐܕܪܒܝܓܢ ܐܕܝܘܡ ܕܐܡܪܚ ܐܝܪܢ. ܘܒܬܪ ܙܒܢܐ، ܚܕ ܙܒܢܐ ܒܬܪ ܡܢܝܚܬܐ ܕܝܗ، ܦܝܫܠܗ ܡܘܬܝܐ ܓܪܡܐ ܕܐܗܐ ܩܕܝܫܐ ܠܥܘܡܪܐ ܕܡܪܝ ܡܬܝ، ܗܘ ܕܝܠܗ ܠܐܟܐ ܓܘ ܓܪܒܝܐ ܕܥܝܪܩ، ܩܘܪܒܐ ܕܡܘܨܠ. ܘܟܕ ܫܒܩ ܠܢ ܡܪܐ ܩܡ ܫܒܩ ܠܗ ܛܠܐ ܠܢ ܡܘܕܝ ܒܪ ܥܘܪܝܐ؟ ܟܬܒ̈ܐ ܡܘܬܪ̈ܢܐ ܕܥܒܪܝܢ ܠܡܢܝܢܐ ܕ30، ܝܥܢܝ 30 ܡܢܝܢܐ ܡܢ ܟܬܒ̈ܐ. ܘܦܝܫܠܗ ܡܫܘܡܗܐ ܒܪ ܥܘܪܝܐ ܒܟܬܝܒܝܬ̈ܐ ܕܝܗ ܕܟܬܒ ܠܗ ܐܢܐ ܟܬܝܒܝܬ̈ܐ، ܐܢܐ ܟܬܒ̈ܐ، ܐܢܐ ܓܙ̈ܐ ܛܝܡܢ̈ܐ، ܡܚܙܐ ܠܢ ܩܕ ܚܘܝ ܒܗܘܢ، ܪܡܘܬ ܗܘܢܐ. ܙܐ ܗܠܒܬ ܠܐ ܝܗܘܐ ܗܣܢܝܘܬܐ ܐܕܝܘܡ ܐܚܢܝ ܒܚܝܐ ܝܘܚ ܒܐܗܐ ܥܕܢܐ ܩܕ ܗܕܟܐ ܗܣܢܝܘܬܐ ܡܠܚܡܚ ܟܬܒ̈ܐ. ܐܝܢܐ ܐܠܗܐ، ܫܘܒܚܐ ܠܫܡܗ، ܐܢܐ ܝܡܪܢ ܘܪܒܐ ܡܢ ܐܒܗ̈ܬܢ، ܝܢ ܐܕܝܘܡ ܪܒܐ ܡܢ ܡܠܦܢ̈ܢ ܕܐܕܝܘܡ ܒܚܝܐ ܝܢܐ، ܡܢ ܦܣܥܠܢ̈ܐ ܕܐܡܪܚ، ܡܢ ܟܗܢ̈ܐ ܘܡܫܡܫܢ̈ܐ ܝܢ ܐܢܫ̈ܐ ܡܗܘܡܢ̈ܐ ܕܐܡܪܝ ܩܕ ܐܝܬ ܗܘܐ ܪܘܚܐ ܕܩܘܕܫܐ ܒܦܠܚܐ ܓܘ ܕܐܢܐ ܐܢܫ̈ܐ ܒܗܘ ܙܒܢܐ. ܗܠܒܬ ܗܝ، ܗܠܒܬ ܐܡܪܚ ܩܡܘܕܝ ܐܕܝܘܡ ܐܚܢܝ ܠܝܬ ܠܢ ܪܘܚܐ ܕܩܘܕܫܐ؟ ܐܝܬ ܠܢ ܪܘܚܐ ܕܩܘܕܫܐ، ܐܝܢܐ ܟܠܝܬܐ ܐܚܢܝ ܟܡܐ ܐܝܬ ܠܢ ܗܝܡܢܘܬܐ ܓܘܪܬܐ، ܟܡܐ ܐܝܬ ܠܢ ܚܘܒܐ ܩܐ ܥܕܬܐ، ܟܡܐ ܐܝܬ ܠܢ ܚܘܒܐ ܩܐ ܠܫܢܐ، ܩܐ ܝܘܠܦܢܐ، ܩܕ ܐܠܗܐ ܒܝܗܒܠ ܠܢ ܐܗܐ ܪܘܚܐ ܕܩܘܕܫܐ، ܩܕ ܡܦܠܚ ܠܗ ܐܝܐ ܪܘܚܐ ܕܩܘܕܫܐ ܓܘܢ. ܗܠܒܬ ܐܝܟ ܕܝܘܚ ܒܐܡܪܐ، ܚܘܝ ܒܗܘܢ، ܪܡܘܬ ܗܘܢܐ، ܙܐ ܟܡܐ ܝܗܘܐ ܐܝܬ ܗܘܐ ܠܗ ܝܘܠܦܢܐ ܒܪܥܘܪܝܐ، ܪܘܝܚܘܬ ܝܕܥܬܐ، معارف ܕܝܗ، ܝܥܢܝ ܝܕܥܬܐ ܕܝܗ، ܘܐܪܝܟܘܬ ܕܪ̈ܥܐ ܒܟܠܗܘܢ ܦܪ̈ܥܐ ܕܝܘܠܦܢ̈ܐ ܥܕܬܢܝ̈ܐ ܘܥܠܡܢܝ̈ܐ. ܟܬܝܒܐ ܝܠܗ ܗܠܒܬ ܠܐ ܡܢܫܚ ܪܒܐ ܟܬܒ̈ܐ ܒܘܬ ܥܕܬܐ ܘܒܘܬ ܕܐܡܪܚ ܚܕ ܡܢܕܝ ܓܘܢܝܐ ܠܐ ܥܕܬܢܝܐ. ܡܛܠ ܣܩܝܠܘܬ ܡܠܬܐ ܘܚܠܝܘܬܐ. ܗܠܒܬ ܠܐܟܐ ܗܘܡܙܡ ܠܢ ܒܘܬ ܒܪܥܘܪܝܐ ܘܒܬ ܩܪܚ ܚܕ ܡܢ ܡܫܘܚܝܬ̈ܐ ܕܦܝܫܐ ܝܢܐ ܡܘܠܚܡܐ ܒܝܕ ܒܪܥܘܪܝܐ، ܡܕܟܘܪܐ ܝܠܗ ܓܘ ܟܬܒܐ ܠܐܟܐ ܕܠܫܢܐ ܣܘܪܝܝܐ ܥܠ ܪܚܡܬܐ ܐܠܗܝܬܐ. ܒܐܡܪܐ ܝܠܗ: ܠܨܘܒܟ ܒܪܝܐ ܨܐܒ ܘܒܡܝܢ ܕܘܝܐ ܒܪܝܟ. ܠܦܟ ܡܪܝܐ ܒܥܐ ܢܫܝܓܐ ܕܒܕܡܘܬ ܡܪܝܟ. ܒܝܡܐ ܕܚܘܒܟ ܨܚܐ ܡܚܝܠܐ ܥܒܕܐ ܙܒܝܢܟ. ܘܒܟܠ ܦܘܪܣܝܢ ܣܥܕ ܢܡܛܐ ܢܚܙܐ ܠܡܝܢܟ. ܗܠܒܬ ܐܘ ܡܢܕܝ ܕܐܡܪܚ ܚܕ ܐܪܒܥܐ ܓܪ̈ܓܐ ܩܪܐ ܠܢ ܡܢ ܡܫܘܚܬܐ ܥܠ ܪܚܡܬܐ ܐܠܗܝܬܐ، ܗܠ ܠܐܟܐ ܒܚܬܡܐ ܝܘܚ ܒܘܬ ܡܠܦܢܐ ܒܪܥܘܪܝܐ، ܘܠܐ ܡܢܫܝܚ ܩܕ ܡܕܟܪܚ ܐܝܐ ܡܘܕܥܢܘܬܐ. ܗܠܒܬ ܕܪܐ ܕ13 ܗܘܝܐ ܝܠܗ ܒܪܥܘܪܝܐ، ܒܙܒܢܐ ܕܒܪܥܘܪܝܐ ܐܝܟ ܕܡܘܕܟܪܢ ܒܫܘܪܝܐ، ܗܘܝܐ ܝܢܐ ܪܒܐ ܡܢ ܡܠܦܢ̈ܐ، ܡܛܝܬܐ ܝܗܘܐ ܥܕܬܐ ܘܐܘܡܬܢ ܚܕ ܫܘܝܐ ܪܒܐ ܪܡܢܐ ܒܝܘܠܦܢܐ ܘܒܡܠܦܢ̈ܐ. ܒܪܥܘܪܝܐ ܝܗܘܐ ܚܕ ܡܢܝܗܝ، ܡܠܦܢܐ ܓܝܘܪܓܝܣ ܘܪܕܐ ܐܪܒܝܠܝܐ ܕܬܪܝ، ܡܠܦܢܐ ܚܡܣ ܒܪ ܩܪܕܚܐ ܕܬܠܬܐ، ܘܕܐܪܒܥܐ ܡܪܝ ܥܒܕܝܫܘܥ ܨܘܒܐ ܘܕܐܪܡܝܢܝܐ ܕܝܗܘܐ ܡܝܛܪܦܘܠܝܛܐ. ܐܢܐ ܐܪܒܥܐ ܚܝܐ ܝܗܘܘ ܓܘ ܚܕ ܥܕܢܐ ܘܐܝܬ ܗܘܐ ܠܗ ܪܒܐ ܡܢ ܣܝܡ̈ܐ، ܡܢ ܗܕܟ ܐܡܪܚ ܗܘܐ ܠܗ ܝܗܘܐ ܡܛܝܬܐ ܓܘ ܚܕ ܫܘܝܐ ܪܒܐ ܪܡܢܐ ܠܫܢܢ ܝܢ ܝܘܠܦܢܐ ܒܕܗܘ ܙܒܢܐ. ܗܠܒܬ ܠܐܟܐ ܒܬ ܡܫܢܚ ܡܢ ܒܪܥܘܪܝܐ، ܡܫܢܚ ܠܡܠܘܐܐ ܐܘ ܕܝܠܗ ܐܚܪܝܐ ܓܘ ܟܬܒܐ ܕܠܫܢܐ ܣܘܪܝܝܐ ܕܣܕܪܐ ܚܕܥܣܝܪܝܐ، ܝܠܗ ܒܘܬ ܡܠܦܢܐ ܐܝܣܚܩ ܕܢܝܢܘܐ. ܐܝܣܚܩ ܕܢܝܢܘܐ. ܗܢܐ ܥܢܘܝܐ ܛܒܝܒܐ، ܝܥܢܝ ܚܕ ܪܒܢ ܕܐܡܪܚ، ܡܢ ܒܝܬ ܩܛܪ̈ܝܐ، ܩܛܪ ܝܗܘܐ. ܝܥܢܝ ܩܡܘ ܐܟܐ ܒܐܡܪܐ ܐܝܣܚܩ ܕܢܝܢܘܐ ܘܐܟܐ ܒܐܡܪܐ ܩܕ ܐܘܐ ܝܗܘܐ ܡܢ ܫܪܫܐ ܕܐܬܪܐ ܕܩܛܪ؟ ܗܠܒܬ ܩܛܪ ܝܠܗ ܐܕܝܘܡ ܐܬܪܐ ܐܟܐ ܓܘ ܐܣܝܐ. ܐܘܐ ܐܝܣܚܩ ܡܠܦܢܐ ܝܠܗ ܡܢ ܫܪܫܐ ܕܩܛܪ، ܝܥܢܝ ܒܪܝܢܐ ܕܐܬܪܐ ܕܩܛܪ. ܗܠܒܬ ܓܘ ܫܘܪܝܐ ܕܡܫܝܚܝܘܬܐ، ܠܐ ܡܢܫܝܚ ܩܕ ܡܫܝܚܝܘܬܐ ܪܒܐ ܦܪܝܣܬܐ ܝܗܘܐ، ܘܪܒܐ ܡܢ ܡܫܝܚܝ̈ܐ ܐܝܬ ܗܘܐ ܓܘ ܐܬܪܐ ܕܩܛܪ. ܥܠܬܐ ܕܓܘܢܚܐ ܕܗܘܝܐ ܝܢܐ ܒܡܫܝܚܝ̈ܐ، ܚܙܚ ܩܕ ܒܨܪܐ ܝܠܗ ܡܢܝܢܐ ܕܡܫܝܚܝ̈ܐ ܓܘ ܕܐܢܐ ܐܬܪ̈ܘܬܐ. ܗܠܒܬ ܐܝܬ ܗܘܐ ܓܘ ܩܛܪ، ܐܝܬ ܗܘܐ ܓܘ سعودية، ܐܝܬ ܗܘܐ ܓܘ إمارات. ܗܠܒܬ ܐܕܝܘܡ ܚܙܝܐ ܝܬܘܢ ܩܕ ܐܝܬ ܗܘܐ ܪܒܐ ܡܫܝܚܝ̈ܐ ܓܘ ܕܐܢܐ ܐܬܪ̈ܘܬܐ، ܐܬܪ̈ܘܬܐ ܥܪܒܝ̈ܐ. ܝܥܢܝ ܐܝܟ ܕܡܘܕܟܪܝ ܩܐܠܘܟܘܢ، ܪܒܐ أسباب ܚܙܚ ܩܕ ܦܪܩܐ ܝܠܗ ܡܫܝܚܝܘܬܐ ܓܘ ܕܐܢܐ ܐܬܪ̈ܘܬܐ. ܒܬܪ ܚܙܝܐ ܝܘܚ ܐܕܝܘܡ ܪܒܐ ܥܒܕܐ ܝܠܗ ܥܩܒܐ ܩܐ ܪܒܐ ܡܢ ܫܘܦܢ̈ܐ، ܦܠܛܐ ܝܢܐ ܥܘܡܪ̈ܢܐ، ܕܝܪ̈ܬܐ، ܒܩܪ ܐܢܫܐ ܡܐܝܟܐ ܐܝܬ ܗܘܐ ܓܘ سعودية، ܡܐܝܟܐ ܐܝܬ ܗܘܐ ܓܘ قطر، ܡܐܝܟܐ ܐܝܬ ܗܘܐ ܓܘ إمارات ܡܫܝܚܝ̈ܐ، ܩܕ ܐܕܝܘܡ ܚܙܚ ܥܘܡܪ̈ܢܐ ܠܐܟܐ ܐܝܬ ܗܘܐ ܡܘܫܟܚ ܠܗܘܢ. ܗܠܒܬ ܐܝܐ ܝܠܗ ܚܕ ܡܙܒܛܐ ܩܕ ܡܫܝܚܝܘܬܐ ܐܝܬ ܗܘܐ ܬܡܐ، ܒܬܪ ܗܕܟ ܗܘܝܐ ܝܠܗ ܝܢ ܥܒܪܐ ܝܠܗ ܬܘܕܝܬܐ ܕܡܫܠܡܢܘܬܐ، ܚܙܚ ܩܕ ܡܫܝܚܝ̈ܐ ܗܕܝܐ ܗܕܝܐ ܢܝܚܐ ܢܝܚܐ ܒܨܪܐ ܝܠܗ ܡܢܝܢܝܗܝ ܝܢ ܦܠܛܐ ܝܠܗ ܡܢ ܕܐܢܐ ܐܬܪ̈ܘܬܐ، ܘܦܝܫܐ ܝܢܐ ܕܐܡܪܚ ܒܘܫ ܪܒܐ ܓܘ ܕܐܢܐ ܐܬܪ̈ܘܬܐ ܕعراق ܘسوريا ولبنان وتركيا. ܗܠܒܬ ܠܐܟܐ ܕܗܘܡܙܡܚ ܕܡܪܢ ܡܢ ܩܛܪ ܝܗܘܐ، ܠܒܝܫ ܕܐܢ ܐܣܟܝܡܐ ܕܕܝܪܝܘܬܐ ܒܕܝܪܐ ܕܡܪܝ ܝܥܩܘܒ ܕܒܝܬ ܥܘܐ ܕܡܪܓܐ، ܗܘ ܕܡܠܟܐ ܕܥܘܡܪܐ 600. ܓܘ ܒܝܬ ܥܘܐ ܓܘ ܡܪܓܐ، المرج ܐܡܪܚ ܠܗ. ܗܠܒܬ ܒܝܬ ܥܘܐ، ܐܘܐ ܕܝܪܐ ܐܝܟܐ ܝܠܗ ܒܝܬ ܥܘܐ ܕܐܡܪܚ ܦܪܝܫܐܝܬ؟ ܓܘ ܡܕܝܢܬܐ ܕܥܩܪܐ، ܬܡܐ ܐܝܬ ܗܘܐ ܚܕ ܕܝܪܐ ܕܒܝܬ ܥܘܐ، ܐܦ ܗܘ ܪܒܝ ܝܗܘܐ ܡܫܡܗܐ، ܘܐܝܬ ܗܘܐ ܠܗ ܪܒܐ ܡܢ ܪ̈ܒܢܐ ܩܝܡܐ ܬܡܐ، ܘܚܕ ܡܢܝܗܝ ܝܗܘܐ ܐܝܣܚܩ ܕܢܝܢܘܐ. ܒܗܕܝܐ ܒܐܬܚ ܩܡܘܕܝ ܫܩܠܐ ܝܠܗ ܐܗܐ ܫܡܐ ܢܝܢܘܝܐ ܝܢ ܕܢܝܢܘܐ؟ ܟܕ ܐܬܣܪܚ ܐܦܣܩܘܦܐ ܠܢܝܢܘܐ، ܫܢܬܐ ܕܟܡܐ؟ 663 ܠܡܘܠܕܐ، ܫܢܬܐ ܕ663 ܠܡܘܠܕܐ، ܗܘܝܐ ܝܠܗ ܐܝܣܚܩ ܐܝܟ ܐܦܣܩܘܦܐ، ܩܐ ܐܝܟܐ؟ ܡܬܘܝܐ ܝܠܗ ܩܐ ܢܝܢܘܐ. ܡܢ ܗܝ ܕܐܬܝܐ ܝܠܗ ܒܪܝܐ ܝܠܗ ܩܝܡܐ ܝܠܗ ܚܕ ܡܬܚܐ ܕܚܝܘܬܐ، ܒܐܬܝܐ ܝܠܗ ܠܐܟܐ ܠعراق، ܗܘܝܐ ܝܠܗ ܪܒܢ ܓܘ ܕܝܪܐ ܕܒܝܬ ܥܒܐ، ܓܘ ܡܪܓܐ، ܝܥܢܝ ܓܘ ܥܩܪܐ. ܒܬܪ ܗܕܟ ܗܘܝܐ ܝܠܗ ܐܦܣܩܘܦܐ، ܡܚܫܘܚܐ ܝܠܗ ܒܕܗܘ ܙܒܢܐ ܥܕܬܐ ܩܕ ܦܐܫ ܐܦܣܩܘܦܐ ܩܐ ܡܕܝܢܬܐ ܕܢܝܢܘܐ، ܒܫܢܬܐ ܕ663 ܠܡܘܠܕܐ، ܡܛܠ ܗܕܐ ܐܝܬ ܟܢܝܐ ܢܝܢܘܝܐ. ܙܐ، ܡܢ ܗܕܟ ܦܝܫܠܗ ܡܟܘܢܝܐ ܝܗܘܐ ܐܘܐ لقب ܢܝܢܘܝܐ. ܘܡܐܝܟܐ ܡܬܝܕܥܐ ܕܗܘ ܦܠܓܐ ܬܪܝܢܐ ܕܕܪܐ ܫܒܝܥܝܐ ܚܝܐ ܝܗܘܐ، ܝܥܢܝ ܗܠ ܦܠܓܐ ܕܕܪܐ ܕܫܒܥܐ، ܝܥܢܝ ܗܠ ܦܠܓܐ، ܝܥܢܝ ܕܐܡܪܚ 650، 660، 670، ܟܕ ܐܘܢ ܒܚܝܐ ܝܗܘܐ ܕܗܝ ܥܕܢܐ. ܒܪܡ ܒܬܪ ܝܪ̈ܚܐ ܚܡܫܐ ܫܒܩ ܠܐܦܣܩܘܦܘܬܐ ܘܐܙܠ ܥܡܪ ܠܚܘܕܝܬ ܒܛܘܪܐ ܕܡܬܘܬ ܕܒܚܕܪܝ ܐܬܪܐ ܕܗܘܙܝܐ. ܡܪܐ ܒܬܪ ܕܦܝܫܠܗ ܐܦܣܩܘܦܐ ܒܬܪ ܚܡܫܐ ܝܪ̈ܚܐ، ܚܙܐ ܠܗ ܩܕ ܠܐ ܝܠܗ ܚܫܝܚܐ ܩܕ ܫܩܠ ܐܘܐ ܕܪܓܐ، ܝܢ ܚܙܐ ܠܗ ܓܢܗ ܩܕ ܗܘܐ ܪܒܢ ܒܘܫ ܪܒܐ ܡܢ ܕܗܘܐ ܐܦܣܩܘܦܐ ܘܡܬܓܒܪ ܡܪܥܝܬܐ. ܡܢ ܬܡܐ ܡܫܢܘܝܐ ܝܠܗ ܠܕܝܪܐ ܕܪܒܢ ܫܒܘܪ، ܝܢ ܫܒܘܪܐ، ܕܒܥܢܬ ܒܣܝܒܘܬܐ ܥܡܝܩܬܐ. ܒܬܪ ܗܕܟ ܡܪܐ ܡܚܙܘܝܐ ܝܠܗ ܩܕ ܡܫܢܘܝܐ ܝܠܗ ܠܚܕ ܕܝܪܐ ܕܝܠܗ ܕܪܒܢ ܫܒܘܪ، ܒܬܪ ܗܕܟ ܫܢ̈ܐ ܕܣܝܒܘܬܐ، ܝܥܢܝ ܥܒܪܐ ܝܠܗ ܒܫܢ̈ܐ ܪܒܐ، ܒܚܝܐ ܝܠܗ ܪܒܐ ܫܢ̈ܐ، ܘܬܡܐ ܝܠܗ ܡܫܢܘܝܐ ܝܢ ܡܢܝܘܚܐ ܐܦܣܩܘܦܐ ܪܒܢ ܕܐܡܪܚ ܐܝܣܚܩ ܕܢܝܢܘܐ. ܗܢܐ ܕܝܢ ܡܣܡܥ ܠܗܘܐ ܕܘܘܠܥ ܒܩܪܝܢܐ ܕܟܬܒ̈ܐ ܩܕܝܫ̈ܐ. ܝܗܘܐ ܪܒܐ ܪܒܐ ܐܝܬ ܗܘܐ ܠܗ ܚܘܒܐ ܒܩܪܝܬܐ ܕܟܬܒ̈ܐ ܩܕܝܫ̈ܐ، ܘܐܝܬ ܗܘܐ ܠܗ ܪܒܐ ܡܢ ܩܪܝܢܐ ܡܢ ܕܐܡܪܚ ܐܟܠܬܐ ܕܚܡ، ܘܐܝܬ ܗܘܐ ܠܗ ܚܘܒܐ ܒܩܪܝܬܐ ܕܟܬܒܐ ܩܕܝܫܐ. ܐܦܢ ܕܐܚܬܘ ܬܠܬܐ ܡܡܪ̈ܐ، ܗܠܒܬ ܡܚܙܘܝܐ ܝܠܗ ܩܕ ܬܠܬܐ ܐܚܟܝ ܡܡܪ̈ܐ ܟܬܝܒܐ ܝܠܗ ܐܝܣܚܩ ܕܢܝܢܘܐ، ܘܐܦܝ ܕܝܢ ܒܡܠܬܐ ܫܦܝܪܬܐ ܘܣܩܝܠܬܐ ܫܒܥܐ ܦܢܩܝܢ، ܫܒܥܐ ܕܐܡܪܚ ܕܘܒܩ̈ܐ، ܫܒܥܐ، ܕܐܡܪܚ فصول، ܦܣܘܩ̈ܐ ܟܬܝܒܐ ܝܠܗ ܐܝܣܚܩ ܕܢܝܢܘܐ. ܥܠ ܕܘܒܪܐ ܡܪܐ ܕܪܘܚܐ ܘܥܠ ܪ̈ܙܐ ܐܠܗܝ̈ܐ ܘܕܝܢܐ ܘܡܦܪܢܣܢܘܬܐ. ܐܟܐ ܡܚܙܘܝܐ ܝܠܗ ܩܕ ܟܬܝܒܐ ܝܠܗ ܪܒܐ ܡܪܐ ܝܠܗ ܡܢܕܝܢ̈ܐ ܕܐܡܪܚ السير الروحية، ܚܕ ܡܢܕܝ ܪܘܚܢܝܐ ܒܘܬ ܕܝܪܝܘܬܐ، ܚܝܘܬܐ ܕܝܪܝܘܬܐ، ܘܒܘܬ، ܡܘܕܟܪܢ ܒܘܬ ܪ̈ܙܐ ܐܠܗܝ̈ܐ. ܐܢܐ ܝܗܘܐ ܡܢܕܝ ܕܦܝܫܠܗ ܟܬܝܒܐ ܒܘܬ ܐܝܣܚܩ ܕܢܝܢܘܐ ܕܩܡ ܡܕܟܪܚ ܠܗܘܢ، ܘܒܚܙܝܐ ܝܘܚ ܠܡܬܚܐ ܕܐܢܐ ܐܫܬܐ ܡܠܦܢ̈ܐ ܕܡܘܕܟܪܢ ܓܘ ܕܐܘܐ ܟܬܒܐ ܕܠܫܢܐ ܣܘܪܝܝܐ ܕܣܕܪܐ ܚܕܥܣܪܝܐ، ܟܡܐ ܡܢ ܝܘܠܦܢܐ ܐܝܬ ܗܘܐ ܠܗܘܢ ܐܒܗ̈ܬܢ ܘܫܒܝܩܐ ܠܗ، ܘܗܠܒܬ ܕܐܡܪܚ ܥܠܬܐ ܕܦܫܡܬܐ ܪܒܐ ܡܢܝܗܝ ܬܠܝܩܐ ܝܢܐ ܒܥܠܬܐ، ܥܠܬ̈ܐ ܦܪ̈ܝܫܐ ܦܪ̈ܝܫܐ. ܚܕ ܡܢܝܗܝ ܝܠܗ ܕܐܡܪܚ ܓܘܢܚܐ ܕܗܘܝܐ ܝܢܐ ܠܡܫܝܚܝ̈ܐ، ܡܢ ܩܛܠܐ، ܡܢ ܦܪܡܐ، ܡܢ ܪܕܘܦܝܐ، ܡܢ ܫܒܩܬܐ ܕܫܘܦܐ ܠܫܘܦܐ ܐܚܪܢܐ. ܐܝܢܐ ܫܟܪܐ ܫܡܐ ܕܡܪܝܐ ܐܠܗܐ ܩܕ ܡܛܝ ܠܢ ܐܘܐ ܣܗܡܐ ܡܢ ܝܘܠܦܢ̈ܐ، ܘܗܝܒܝ ܡܢ ܟܠ ܚܕ ܝܠܘܦܐ ܝܢ ܒܪܘܢܐ ܕܐܗܐ ܐܘܡܬܐ ܩܕܝܫܬܐ ܩܕ ܐܟܠܝ ܚܡ ܒܘܫ ܙܘܕܐ ܒܐܒܗ̈ܬܐ، ܒܠܫܢܐ، ܒܣܦܪܘܬܐ. ܣܒܒ ܐܚܢܝ ܕܠܐ ܕܐܒܗ̈ܬܢ ܐܚܢܝ ܐܕܝܘܡ ܠܐ ܗܘܚ ܗܘܐ. ܗܘܝܬܘܢ ܒܣܝܡ̈ܐ ܪܒܐ ܠܡܢܕܝ ܫܩܠ ܠܘܟܘܢ ܡܢܗ ܝܘܬܪܢܐ، ܗܘܝܬ ܒܣܝܡܐ ܪܒܐ ܩܐ ܕܢܘܟܘܢ، ܩܕ ܐܢ ܚܙܝܬܘܢ ܐܗܐ ܝܢ ܐܢܐ ܕܪܫܐ ܕܡܘܩܪܒ ܠܢ ܩܐܠܘܟܘܢ ܐܝܟ ܡܨܝܬܢ. ܗܘܝܬܘܢ ܒܣܝܡܐ ܪܒܐ، ܒܚܝܠܐ ܕܐܠܗܐ ܫܘܫܛܐ ܘܡܢܬܝܬܐ ܩܐ ܟܠܘܟܘܢ ܐܚܬܘܢ ܝܠܘܦ̈ܐ ܕܡܕܪܫܝܬܐ ܣܘܪܝܝܬܐ. ܗܘܝܬܘܢ ܒܣܝܡܐ ܪܒܐ ܘܒܐܡܪܢܘܟܘܢ ܦܘܫܘܢ ܒܫܝܢܐ.